ଓଁ ଶ୍ରୀ ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ, ତସ୍ମୈ ଶ୍ରୀ ଗୁରୁଭ୍ୟଃ ନମୋ ନମଃ। ଧର୍ତ୍ତ୍ୟାଂଶସନାଗମ ତଦନୁ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତମ ଯୁକ୍ତମ ସର୍ବ ସମୁଦ୍ରେ ହିମଗିରି କନକ। ଏତ ବ୍ରହ୍ମାଣ୍ଡ ସମସ୍ତ ମୃତ ଘଟ ସଦୃଶ ଭାତି ଦଶ ମୁରାରୀ। ପାୟଦ୍ୟକ୍ରମାଦ୍ୟ ପ୍ରକୀର୍ତ୍ତିତ ମହିମା ମାଧବ କାମରୂପୀ। ଯିନା ଗା ମାମୁଁ ଗା। ମୁଇଁ ପହେଲା କାହାକେ ଡାକଲେ ଶୁନବେ ଗୋ? ଏ ମା, ପହେଲା କରି ମାକେ ଡାକି ଦିଅ ବୋଲଛେ। ମାକେ ଡାକଲେ ଶୁନବେ? ନା ଗୋ, ସତ ଶୁନବେ? ଆଗୋ ତାରେ ନାରେ ନାରେ ନାନା ଗୋ, ତାରେ ନାରେ ନାରେ ନାନା ଗୋ, ତାରେ ନାରେ ନାରେ ନାନା। ଆ ତାରେ ନାରେ ନାରେ ନାନା, ନାରେ ନାରେ ନା, ନାରେ ନାରେ ନା। ତାରେ ନାରେ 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 ନାନା, ନାରେ ନାରେ ନା। ଆଗୋ ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷ ରାଜାର ଦୁଲାଲୀ। ଇ ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଦଣ୍ଡେ ଶୁଣବାରେ ମୋର ଅଲି ଦକ୍ଷିଣ କାଳୀ। ଆଗ ଖଣ୍ଡା ଖରପାରକୁ ଧରି ମା, ଖଣ୍ଡା ଖରପାରକୁ ଧରି ଗୋ ଖଳ ମୁଖେ ଲଗା କାଳୀ। ଇ ଖର ତର କାଳୀ ଦେଉ ତୁ ବଲି, ଖର ତର କାଳୀ ଦେଉ ତୁ ବଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଖଣ୍ଡେ ଦୂରୁ ତତେ ଡାକ ଦେଲି ଦକ୍ଷିଣ କାଳୀ। ଆଗ ନ ଶୁଣିଲେ ମୋର ଅଲି ଗୋ, ନ ଶୁଣିଲେ ମୋର ଅଲି ଗୋ, ନିଶ୍ଚୟ ମୁଇଁ ନାଶ ଗଲି। କି ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ନାରୀମାନେ ଦେବେ ହୁଲାହୁଲି ଦକ୍ଷିଣ କାଳୀ। ଆଗ କାହିଁକି ଯାଉଛୁ ଭୁଲି ମା, କାହିଁକି ଯାଉଛୁ ଭୁଲି ଗୋ କାଳ ରାତ୍ରି ମହାକାଳୀ। ଆର୍ କହ ତୋର ମୁଇଁ କି ଦୋଷ କଲି, କହ ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। କେତେ ଓଷା ବ୍ରତ ଅଛେ ପାଲି ଦକ୍ଷିଣ କାଳୀ। ଆଗ ଲିତା ଭରସା କଲି, ମୁଇଁ ଲିତା ଭରସା କଲି ଗୋ ଜିଭ୍ୟ କାଳୀ। ଗୁଣ ଭାଲି ଦକ୍ଷିଣ କାଲି, ଦକ୍ଷିଣ କାଲି। ଲକ୍ଷ୍ୟ ରଖି ଜ୍ଞାନ ଦୀପ ଜାଲି ଦକ୍ଷିଣ କାଲି। ଇ ମାଗ ମୁଇଁ। ଗୁଡ଼ାକେ ଢୁକ, ଗୁଡ଼ାକେ ଢୁକ। ଏ ତା କେନ୍ତା ବସୁ ଗୋ? ଆହା, ବିଚରା ଲାଲକା ଗଦେଇ ଦେଲାନ ରେ। ଆର୍ କାଇଛେ ମା ଶୁନବେ ବଏଲୁ? ଆଦେ ଗଦେଇ ଦେ, ଗଦେଇ ଦେ। ଯେ କାଇଛେ ମା ଶୁନଲେ କାଁ? ନାଇଁ ଶୁନଲେ? ଶୁନିଥିଲେ କହେତି। ଆହା, ତୋର କରମ କେ କପାଲ ଖଟା କେ। କେନ୍ତା କଲେ ଶୁନବେ ପିଲା? କେନ୍ତା କଲେ ବୋଲଛ? ହଁ। ଟିକେ ଭାବ ଭକ୍ତି ମନ ଧ୍ୟାନ ଟିକେ ଦେଇକି ଡାକ ଯେ ଶୁନବେ। ମନ ଧ୍ୟାନ ଦେଇକରି ଡାକଲେ ଶୁନବେ। ନାହେଲେ। ଯେ ମାମୁଁ, ହେନ୍ତା ହେଲେ ମତେ ହରବର କରବୁ ନାଇଁ। ନାଇଁ, ନାଇଁ, ଟିକେ ନ କରମି। ନାଇଁ, ନାଇଁ, ମୁଇଁ ଅଛେଁ ବୁଢ଼ା ବୁଢ଼ୀ ଲୋକ୍, ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେଁ ବଲି ଆଇଛେଁ। ହଁ। ନାହେଲେ ଆର୍ କାଣା ଅଛେ କାଁ ଦେଖ। କାଣା ନାଇଁ ନ ହୋ, ଦେଖ ହୋ। ଆର୍ କାଣା ଅଛେ? ନାଇଁ, ନାଇଁ, ଆର୍ କାଣା ଅଛେ କହ ତ? କାଣା ଅଛେ? ହଏ। ହେ, ପିଣ୍ଡ ଦେଖ ହୋ। ତୁଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ଆମେ ବୟସ ଫୟସ ନାଇଁ ଜାନୁ। ଆମେ ପିଣ୍ଡ ଦେଖେର୍ କାମ କରସୁ ନା ଗୋ ବଡ଼ ମା। ଦେଖୁଛୁ ଗୋ ନନା, ଇ ନନା ବସି ମାମୁଁ କେନ୍ତା କହୁଛେ ଯେ। ଯେ ହେନ୍ତା ନାଇଁ ମାମୁଁ, କି ଘନକାଲିଆ, ଫୁଲମାଲିଆ, ନୀଲା ଚଲିଆ, ହେ ବଇଁଶୀ ଧାରୀକେ ଡାକ ଦେଲେ ଶୁନବେ ବୋଲୁଛେଁ ମାମୁଁ ଗେ। ଓଏ ହୋଏ, ସେ ବଂଶୀ ଧାରୀକେ, ବଂଶୀ ଧାରୀକେ ଡାକି ଦେ। ବଇଁଶୀ ଧାରୀକେ ଡାକି ଦେମି ନି କାଁ? ହଁ। ମାମୁଁ ଗୋ, ଆର୍ ଭଜି ଭଜି ତୋର ନାମକେ ମାମୁଁ ଗୋ, ଆର୍ ଭଜି ଭଜି ତୋର ନାମକେ ଇ ଯାଉ ଜୀବନ, ହେ ମୋହନ ଯାଉ ଜୀବନ। ହେ ମୋର ଭାବ ବିନୋଦିଆ, ଇ କାଏଁ ଚମାଲିଆ, ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ, ଇ କାଏଁ ଚମାଲିଆ, ହେ ନନ୍ଦ ନନ୍ଦନ। ମାମୁଁ ଗୋ, ସତେ ଶୁନବେ ତ ପିଲା। ହେ ଭଜି ଭଜି ତୋର ନାମକେ ଭଜି ଭଜି ତୋର ନାମକେ ଯାଉ ଜୀବନ, ମୋହନ ଯାଉ ଜୀବନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ, ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ, ହେ ନନ୍ଦ ନନ୍ଦନ। ତୁମର ନାମ ଜପି ଜପି ହେ ଅଜାମିଳ ମହାପାପୀ ମା, ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ଅଜାମିଳ ମହାପାପୀ ଗଲା ବୈକୁଣ୍ଠ ଭୁବନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ, ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ, ହେ ନନ୍ଦ ନନ୍ଦନ। ମାମୁଁ ଗୋ, ଶୁନୁଛନ୍ ତ? ଆଗ ମହାଭାରତ ଯୁଦ୍ଧରେ ଭାରତୀୟା ପକ୍ଷୀ ପୁତ୍ରକୁ ବଞ୍ଚାଇଥିଲା ତୁମର ନାମ ଜପି। ଏ ମହାଭାରତ ଯୁଦ୍ଧରେ ଭାରତୀୟା ପକ୍ଷୀ ପୁତ୍ରକୁ ବଞ୍ଚାଇଥିଲା ତୁମର ନାମ ଜପି। ଘଣ୍ଟ ଘୁରାଇ ରଖିଲା। ଏ ଘଣ୍ଟ ଘୁରାଇ ରଖିଲ ତାଙ୍କ ତାଙ୍କର ଜୀବନ। ଏ ମୋର ଭାବ ବିନୋଦିଆ କାଏଁ ଚମାଲିଆ ହୋ ନନ୍ଦ ନନ୍ଦନ। ଏ ମୋର ଭାବ ବିନୋଦିଆ କାଏଁ ଚମାଲିଆ ହୋ ନନ୍ଦ ନନ୍ଦନ। ଏଦରେ ପିଲା, ତଥାପି ବି ନାଇଁ ଶୁନୁଛନ୍ ଯେ। ହେ କୃଷ୍ଣଚନ୍ଦ୍ର ଭଗବାନ ଦିନଟେ ଏଡ଼େ ବଡ଼ ସଭା ମଧ୍ୟରେ କେନ୍ତା କରିଥିଲେ ଜାନିଛ? କେନ୍ତା କରିଥିଲେ? ମତେ ଆଜି ହେନ୍ତା କରି ଉଦ୍ଧାର କରି ପାରବେ କି ନାଇଁ ବୋଲୁଛେ ମାମୁ ଗେ। ଦେଖମା, ଚେଷ୍ଟା କରମି, ହେନ୍ତା କର ଭାବଲେନି। ସତେ ଉଦ୍ଧାର କରବେ ତ? ଆଗୋ ଦୁଶାସନ ଦ୍ରୌପଦୀକେ ଉଲଗ୍ନ କଲା। ଏ କଟି ବସ୍ତ୍ର ଦାନ ଦେଲ ହେ ଚକା ଡଲା। ଏ ଦୁଶାସନ ଦ୍ରୌପଦୀକେ ଉଲଗ୍ନ କଲା। ଏ କଟି ବସ୍ତ୍ର ଦାନ ଦେଲ ହେ ଚକା ଡଲା। ଚଣ୍ଡାଲ ବୋଲେ ସେଇ ବସ୍ତ୍ର ମତେ କର ପ୍ରଦାନ। ଏ ଚଣ୍ଡାଲ ବୋଲେ ସେଇ ବସ୍ତ୍ର ମତେ କର ପ୍ରଦାନ। ଏ ମୋର ଭାବ ବିନୋଦିଆ କାଏଁ ଚମାଲିଆ ହୋ ନନ୍ଦ ନନ୍ଦନ। ଏ ମୋର ଭାବ ବିନୋଦିଆ କାଏଁ ଚମାଲିଆ ହୋ ନନ୍ଦ ନନ୍ଦନ। ଯେ ମାମୁଁ ଗୋ, ଦେଖୁଛେଁ ଗୋ ବୁଢ଼ା ବୁଢ଼ୀ ଲୁକ୍ ତ। ନା ଗୋ, କିଏ କିଏ ଆଇଛ? ଏ ମା, ଦେଖୁଛ ମତେ ହେତା, ହେନ୍ତା ନାଇଁ ମାମୁଁ ଗୋ।